ປາດໂທ້ ພີ່ນ້ອງເອີຍ ທະຫານເນາະນີ້ເນາະ. ປາ ຢູ່ກອງຮ້ອຍໃດນີ້ພໍ່ເຖົ້າ? ກອງຮ້ອຍ 6 ກອງຮ້ອຍ 6 ບໍ່? ກອງຮ້ອຍທີ 6. ໂອ້ ປົກປ້ອງຫຍັງນີ້? ປົກປ້ອງຊາດບໍ່? ປົກປ້ອງປະຊາຊົນ ປົກປ້ອງປະຊາຊົນ ປົກປ້ອງປະເທດຊາດເນາະ. ບໍ່ໜ້າເຊື່ອວ່າໃນ ສປປ ລາວ ບ້ານຂ້ອຍນີ້ລະພີ່ນ້ອງ ຊຸມື້ນີ້ຍັງມີລຸ້ນນີ້ຢູ່ເປັນທະຫານ. ສະບາຍດີ ສະຫວັດດີຄັບ ທັກທາຍທຸກທ່ານທີ່ເຂົ້າມາຕິດຕາມຮັບຊົມ ຢູ່ກັບຜົມເທບໂຢຄັບ ພີ່ນ້ອງທາງເມືອງໄທ. ຕອນນີ້ກະປະມານ 5 ໂມງເຢັນ. ທັກທາຍພີ່ນ້ອງຝັ່ງໄທຝັ່ງລາວ. ກ່ອນອື່ນຄັບພີ່ນ້ອງ ຢ່າລືມຝາກກົດແຊ ສະແດງຄວາມຄິດເຫັນກັນເຂົ້າມາຄັບພີ່ນ້ອງຄັບ. ລ່າສຸດ ສຳລັບຄລິບນີ້ກໍເປັນກະແສໃນສື່ສັງຄົມອອນລາຍໃນ ສປປ ລາວ ແລ້ວກໍມີພີ່ນ້ອງຝັ່ງໄທຫຼາຍໆທ່ານນີ້ກໍເຂົ້າໄປຄອມເມັນ ເຫັນຄລິບທະຫານລາວ ຫຼາຍຄົນກໍໄປຄອມເມັນນະຄັບ ວ່າລຸ້ນນີ້ຍັງໄມ່ກະສຽນອີກເຫຼີ ຍັງເປັນທະຫານອີກເຫຼີ ໂດຍສະເພາະພີ່ນ້ອງຝັ່ງໄທ. ດຽວລອງໄປດູຄລິບໃຫ້ຈົບນະຄັບ ທຸກທ່ານຝາກຄອມເມັນເຂົ້າມາດ້ວຍນະຄັບ. ປາດໂທ້ ພີ່ນ້ອງເອີຍ ທະຫານເນາະນີ້ເນາະ. ປາ ຢູ່ກອງຮ້ອຍໃດນີ້ພໍ່ເຖົ້າ? ກອງຮ້ອຍ 6 ກອງຮ້ອຍ 6 ບໍ່? ກອງຮ້ອຍທີ 6. ໂອ້ ປົກປ້ອງຫຍັງນີ້? ປົກປ້ອງຊາດບໍ່? ປົກປ້ອງປະຊາຊົນ ປົກປ້ອງປະຊາຊົນ ປົກປ້ອງປະເທດຊາດເນາະ. ປົກປ້ອງປະເທດຖິ່ນດິນແດນປະເທດລາວ. ເອີ ບໍ່ໄດ້ຢ້ານເນາະ ສັດຕູນີ້ເນາະ. ໂອ້ຍ ມາເລີຍແຫຼະ. ບໍ່? ໂອ້ ມາເລີຍແຫຼະ ມາລອງເບິ່ງຄັນບໍ່ເຊື່ອ. ຢ້ານໃສ່ຊຸດແລ້ວເປັນລົມຄືຈາຄຸນເຊັນໄປ. ເຕັມຊຸດເນາະພໍ່ເນາະ ເຕັມຊຸດເຈົ້າໃສ່ເນາະ. ໂອ້ ປາ ຊຸດທະຫານຄັກເນາະ ເຕັມຊຸດເນາະ. ທະຫານຕ້ອງຂຶ້ນ. ອັນນີ້ຊິໄປໃສນີ້ນະ? ໄປຍາມ ໄປຍາມບໍ່? ອອກສະໂລເວ. ຍາມຫຍັງຍາມຮະ? ອໍ ຍາມປ້ອງກັນຊາດ ວັນຊາດທີ 2 ທັນວານີ້ເດ້. ໂອ້ ວັນທີ 2 ທັນວານີ້. ບໍ່ ຂໍໂທດ ວັນທີ 20 ກອງທັບ ບຸນກອງທັບ. ໂອ້ ວັນທີ 20 ເນາະ. ໂອ້ ວັນສ້າງຕັ້ງກອງທັບ. ເຕັມຊຸດເນາະພີ່ນ້ອງເນາະ. ໂອ້ ໂອ້ ປ້ອງກັນ ເພິ່ນຊິຄັດເລືອກສະພາຜູ້ແທນນີ້ເດ້ ຊິມານີ້ ຊຸດຊິມານີ້. ຢູ່ກອງຮ້ອຍທີ 6 ປົກປ້ອງຊາດເພິ່ນວ່າ. ເອີ ອັນນີ້ຄືຢູ່ໃນປະເທດໄທລຸ້ນນີ້ໄມ່ຄ່ອຍເຫັນເປັນທະຫານນະ ລຸ້ນນີ້ ໝາຍເຖິງວ່າເປັນທະຫານທີ່ຕ້ອງໄປຖືປືນຢູ່ແນວໜ້າ ລຸ້ນນີ້ຕ້ອງກະສຽນ ຖ້າເປັນເມືອງໄທນະ. ແຕ່ໃນ ສປປ ລາວ ຍັງມີຢູ່ຄັບພີ່ນ້ອງ ຍັງມີ ຄ້າຍໆກັບກຳປູເຈຍ ຂະເໝນ. ກໍລຸ້ນນີ້ເນີ້ຍ ຜົມວ່ານະ ໃນ ສປປ ລາວ ເນີ້ຍ ຍັງຕ້ອງການຢູ່ນະຄັບ ເນື່ອງຈາກວ່າຄົນລາວໄມ່ຄ່ອຍໄປເກນທະຫານ ອັນນີ້ພູດຕົງໆຄັບ ນ້ອຍ ໄມ່ໄດ້ຖືກບັງຄັບ. ໃນ ສປປ ລາວ ການເກນທະຫານໄມ່ໄດ້ຖືກບັງຄັບ ໄມ່ມີການຈັບໃບດຳໃບແດງກໍໄມ່ມີ. ໃຄຢາກເປັນກໍເປັນ ໃຄໄມ່ຢາກເປັນກໍໜີ ໜີໄປທຳງານຢູ່ເມືອງໄທກໍໄມ່ຕ້ອງມາເປັນທະຫານແລ້ວ ຫຼືໄປແຕ່ງງານໄປບວດກໍຈົບແລ້ວ ເຫັນໄໝ? ຄົນທີ່ເປັນທະຫານທີ່ລາວສ່ວນມາກສະໝັກໃຈ ໄມ່ມີການບັງຄັບໃດໆເລີຍ. ລຸ້ນນີ້ຖ້າປຽບທຽບມັນກໍ ມັນຈະໄປສູ້ໃຄໄດ້ ເອົາຕົງໆນະ. ທະຫານເນີ້ຍໃນໂລກນີ້ນະ ເຂົາຕ້ອງເກນອາຍຸໄວລຸ້ນ ສ່ວນສູງ ນ້ຳໜັກ ສ່ວນສູງ ເຂົາຕ້ອງເກນຢ່າງເງີ້ຍ. ເອົ້າ ໃນເກົາຫຼີໃຕ້ກໍເໝືອນກັນ ເກນຢ່າງເງີ້ຍ. ປະເທດໄທກໍເກນແບບເນີ້ຍ. ສ່ວນມາກເຂົາມີມາດຕະຖານນະ. ແຕ່ວ່າໃນ ສປປ ລາວ ນີ້ ໂອ້ຍ ລຸ້ນນີ້ມັນ ໂອ້ຍ ຢ່າຊິວ່າ ຕອນເບິ່ງສະພາບລາວນີ້ ຂ້ອຍວ່າໜ້າຈະປະມານ 60 ກວ່າຂຶ້ນ. ສະພາບລາວກໍຄືຊິໂຫງຍຊິລົ້ມຢູ່ຕະຫຼອດເວລາ. ເອົ້າ ລຸ້ນນີ້ເມືອງໄທຈະບໍ່ມີເດ້ພີ່ນ້ອງ ແມ່ນບໍ່? ລຸ້ນນີ້ຖ້າເປັນທະຫານທີ່ເມືອງໄທກໍຕ້ອງນູ້ນລະນະຄັບ ຍົດພົນເອກພົນໂທແລ້ວ. ໃຄຈະເອົາລຸ້ນນີ້ 60 ອັບ ມາເປັນທະຫານໄປເຝົ້າຍາມດຶກໆດື່ນໆຢ່າງເງີ້ຍ ມັນກໍໄມ່ມີນະ. ອັນນີ້ຢູ່ໃນປະເທດລາວນີ້ຍັງມີຢູ່ ກໍຢາກຈະຝາກເຖິງຄືກັນ ຝາກເຖິງບັກສອນໄຊ ສີພັນດອນ ຜູ້ນຳ ສປປ ລາວ. ມຶງກໍເຮັດບາບລາວໂພດເນາະ ສອນໄຊເນາະ ມຶງກໍບໍ່ເບິ່ງວ່າລາວລຸ້ນນີ້ແລ້ວ ມັນກໍຕ້ອງໃຫ້ລາວໄປລ້ຽງຫຼານພຸ້ນ ເຂົ້າວັດເຂົ້າວາ ເຝົ້າໄຮ່ເຝົ້ານາ ເຝົ້າເລົ້າໄກ່ເລົ້າເປັດໄປກໍຈົບໄປແມ່ນບໍ່? ລຸ້ນນີ້ມັນຊິໄປສູ້ຜູ້ໃດໄດ້? ໄລ່ມັນໄປຢູ່ພຸ້ນ ໄປຢູ່ກັບທະຫານກຳປູເຈຍ ທະຫານຂະເໝນ. ລຸ້ນນີ້ກໍມີເດ້ ທະຫານຂະເໝນແມ່ນບໍ່? ເຫັນບໍ່ ຢູ່ໃນສື່ໄທທີ່ເຂົາໂພສລົງ ຫຼາຍໆຄລິບກໍຊິເຫັນແມ່ນບໍ່ ທະຫານຂະເໝນລຸ້ນນີ້ແບກອີ່ຫຍັງ ແບກ ເພິ່ນອີ່ຫຍັງ ເພິ່ນວ່າອີ່ຫຍັງ ແບກ RPG ບໍ ແບກ RPG ຊິມາຂູ່ທະຫານໄທ. ຂ້ອຍກໍບໍ່ໄດ້ຢ້ານຫຍັງດອກ ຂ້ອຍເບິ່ງແລ້ວ ຂ້ອຍຢ້ານມັນແຕກໃສ່ເພິ່ນນັ້ນລະ. ທະຫານໄທບໍ່ຄ່ອຍໄດ້ໃຊ້ກອງທັບບົກສ່ຳໃດຊຸມື້ນີ້ ກອງທັບອາກາດ ເຄື່ອງບິນຢ່າງດຽວ ຂັບໄລ່ຖະຫຼົ່ມຂະເໝນ ທຸກສິ່ງທຸກຢ່າງນະຄັບ ຂະເໝນລາບຄາບເລີຍ. ເຫັນໄໝຄັບ ໄມ່ຕ້ອງເຄື່ອນກຳລັງພົນເຍອະແຍະມາກມາຍ ເພາະວ່າຍຸກມັນຍຸກທັນສະໄໝ. ພໍ່ລຸງຄົນນີ້ເພິ່ນວ່າ ໂອ້ຍ ບໍ່ຢ້ານ ມາແມ່ລະ ມາລອງແມ່ລະ ພ້ອມລົບ ເພິ່ນວ່າ. ຄົນທີ່ຖ່າຍຄລິບກໍຄືຊິແມ່ນເອົາເຫຼົ້າຂາວຈ້າງລາວ ຈ້າງລາວ ແລ້ວກໍແອບຖ່າຍຄລິບລາວ ສະແດງວ່າເບິ່ງລາວບໍ່ໄດ້ສະຕິ. ເບິ່ງໄປເບິ່ງມາກໍ ໂອ້ຍເນາະ ສະພາບ. ພໍ່ເດີ ພໍ່ໃຫຍ່ເດີ ພໍ່ໄປລ້ຽງຫຼານພໍ່ໃຫຍ່. ເງິນນະ ເດືອນເຂົາໃຫ້ຢູ່ຕິ ເງິນເດືອນນະ ເງິນເດືອນເປັນທະຫານນະ. ຢ່າຊິວ່າໄດ້ ເຂົາເອົາຢາເສັ້ນຈ້າງ ກໍພາກັນໄປຢືນເຝົ້າຢືນຍາມຢູ່ນັ້ນ ໄປຫາລ້ຽງລູກລ້ຽງຫຼານພຸ້ນ ຈະມາເຮັດເສຍຊື່ສຽງ ເສຍຊື່ປະເທດລາວເບິດນະ. ກອງຮ້ອຍທີ 6 ທີ 7 ກໍແລ້ວແຕ່ດອກ ບໍ່ມີປະໂຫຍດ. ກ່ອນອື່ນນະຄັບ ພີ່ນ້ອງ ຂໍຂອບຄຸນອີກເລື່ອງໜຶ່ງນະຄັບ ເລື່ອງເພຈຜົມຕິດແດງນະຄັບ ຕອນນີ້ຕິດແດງ ໂດນຂະເໝນລາຍງານໜັກ. ຖ້າ ຜົມໄດ້ໂພສລົງກ່ອນໜ້ານີ້ນະຄັບ ໃຫ້ FC ສົ່ງດາວໃຫ້ຜົມໜ່ອຍໜຶ່ງດວງ ໄມ່ເຖິງ 1 ບາດ. ຕອນນີ້ມີ FC ເລີ່ມສົ່ງດາວມາໃຫ້ ກໍເລີຍເລີ່ມແລ້ວຄັບ ເລີ່ມທີ່ຈະຂຽວຂຶ້ນມາແລ້ວ. ຕອນນັ້ນມັນຕິດແດງ ຖ້າມີຄົນສົ່ງດາວໃຫ້ ມັນກໍຈະເປີດການມອງເຫັນ. ຜົມວ່າຈະສ້າງ ຜົມວ່າຈະຕັ້ງໂໝດນະ ໂໝດຈຳກັດປະເທດ ໄມ່ໃຫ້ຂະເໝນເຂົ້າມາດູເພຈຜົມແລ້ວນະຄັບ. ຂອບຄຸນນະຄັບ ສຳລັບດາວນະຄັບ ທາງເພຈ FC ສົ່ງເຂົ້າມາ ຂອບຄຸນມາກໆນະຄັບ. ສະບາຍດີ ສະຫວັດດີຄັບ.